ພີ່ນ້ອງປະຊາຊົນທີ່ຮັກທັງຫຼາຍຄັບ, ນອກຈາກນີ້ແລ້ວ ທາງລັດຖະບານໄດ້ຊູປະເດັນຫ້າມາດຕະການທີ່ສອດຄ່ອງກັບນະໂຍບາຍ Quick Big Win ທີ່ມຸ່ງເນັ້ນກະຕຸ້ນເສດຖະກິດໄລຍະສັ້ນ, ໃຫ້ຄວາມສຳຄັນກັບການທ່ອງທ່ຽວເມືອງລອງ, ສະໜັບສະໜູນໃຫ້ນັກທ່ອງທ່ຽວໄທຫັນກັບມາທ່ຽວໃນປະເທດເພີ່ມມາກຂຶ້ນແລ້ວຄັບ. ໂດຍລວມທັງການຈູງໃຈໃຫ້ພາກເອກະຊົນປັບປຸງທີ່ພັກ ແລະ ແຫຼ່ງທ່ອງທ່ຽວ ຜ່ານກົນໄກທາງພາສີທີ່ວ່ານີ້ແຫຼະຄັບ, ທັງມາດຕະການທີ່ໃຫ້ກັບບຸກຄົນທຳມະດາ ແລະ ນິຕິບຸກຄົນ, ເພີ່ມຂີດຄວາມສາມາດຜູ້ປະກອບການໃນໄລຍະຍາວກັນດ້ວຍ ແລ້ວກໍເກີດການກະຈາຍຕົວຢ່າງທົ່ວເຖິງ, ໄມ່ວ່າຈະເປັນມາດຕະການພາສີສຳລັບບຸກຄົນທຳມະດາເພື່ອສະໜັບສະໜູນການທ່ອງທ່ຽວ, ມາດຕະການພາສີສຳລັບນິຕິບຸກຄົນເພື່ອສະໜັບສະໜູນການຈັດອົບຮົມສຳມະນາພາຍໃນປະເທດ, ມາດຕະການເລັ່ງລັດການເບີກຈ່າຍຄ່າໃຊ້ຈ່າຍດ້ານການຝຶກອົບຮົມ, ປະຊຸມ, ສຳມະນາຂອງພາກລັດ ປະຈຳປີງົບປະມານ 2569 ຫຼື Front Load ພາສາປາກິດເຂົາວ່າກັນຢ່າງນີ້. ແລະ ນອກຈາກນີ້ຍັງມີມາດຕະການຂະຫຍາຍໄລຍະເວລາການປັບລົດອັດຕາພາສີສຳລັບກິດຈະການບັນເທີງ ຫຼື ຢ່ອນໃຈ, ແລ້ວຍັງມີມາດຕະການພາສີເພື່ອສະໜັບສະໜູນການປັບປຸງໂຮງແຮມທີ່ພັກ, ໂດຍມີລາຍລະອຽດມາດຕະການ, ຊຶ່ງທາງກະຊວງການຄັງນັ້ນກໍຄາດກັນວ່າ ມາດຕະການກະຕຸ້ນການທ່ອງທ່ຽວພາຍໃນປະເທດ ຈະຊ່ວຍໃຫ້ເກີດການເດີນທາງທ່ອງທ່ຽວເມືອງລອງມາກຂຶ້ນນັ້ນເອງຄັບ, ໂດຍໄດ້ຮັບແຮງສະໜັບສະໜູນຈາກການໃຊ້ຈ່າຍຂອງພາກລັດ, ລັດຖະວິສາຫະກິດ, ເອກະຊົນ ແລະ ປະຊາຊົນ. ກໍສົ່ງຜົນໃຫ້ຜູ້ປະກອບການທີ່ມີຄວາມເຊື່ອມໂຍງກັບທຸລະກິດທ່ອງທ່ຽວມີລາຍໄດ້ເພີ່ມຂຶ້ນນັ້ນເອງຄັບ, ແລ້ວຍັງມີການຈ້າງງານເພີ່ມຂຶ້ນດ້ວຍ ແລະ ທີ່ສຳຄັນຄືລາຍໄດ້ຄົວເຮືອນກໍເພີ່ມຂຶ້ນອີກຕ່າງຫາກຄັບ, ປະກອບກັບເກີດການລົງທຶນໃໝ່ ເພື່ອເພີ່ມຂີດຄວາມສາມາດໃນໂຄງສ້າງພື້ນຖານດ້ານການທ່ອງທ່ຽວໃຫ້ໄດ້ມາດຕະຖານ ແລະ ມີຄວາມຢັ້ງຢືນໃນໄລຍະຍາວນັ້ນເອງຄັບພີ່ນ້ອງ.